ଜୁହାର ସାଙ୍ଗମନ, ତମର ୟୁଟ୍ୟୁବ୍ ଚ୍ୟାନେଲ୍ ଆଛେ ଆର୍ ତମର ୟୁଟ୍ୟୁବ୍ ଚ୍ୟାନେଲ୍ ଭିଡ଼ିଓ ତମେ ଅପଲୋଡ଼ କଲାସନି ବୋଇଲେ ଏ ଭିଡ଼ିଓ ତମର ପାଇଁ। ତମର ୟୁଟ୍ୟୁବ୍ ଚ୍ୟାନେଲ୍ ଯେ ମିଶା ନୂଆ ଲୋକ୍ ଆଇବେ ବୋଇଲେ, ସବସ୍କ୍ରାଇବ୍ ନ କଲା ଲୋକ୍ ଆଇବେ ବୋଇଲେ ନିକି ସେମନକେ ଏମିତି ଭିଡ଼ିଓ ଗୋଟେ ବୋର୍ଡ଼ ଆକାରରେ ଏମିତି ଦେଖାଇସି, ତାପରେ ଅଲଗା ଭିଡ଼ିଓ ମନ ତଲେ ଦେଖାଇସି। ତ ଭିଡ଼ିଓ କେନ୍ତି କରି ତମ ହୋମ୍ ପେଜ୍ ଲଗେ ସେଟିଂ କରସା ମୁଇଁ ଦେଖାଇବି। ଭିଡ଼ିଓ ଲାଷ୍ଟ ଯାକ ଦେଖତି ରୁହା। ଆରେ ଆମର ଚ୍ୟାନେଲ୍ କେବେ ଯାକ ସବସ୍କ୍ରାଇବ୍ କରାସ ନାଇଁ ତା ବୋଇଲେ କରିଦିଆସ ଏବେ ଆଗା। ଆରେ ଘଣ୍ଟି ଚିହ୍ନ ମିଶା ଚାପି ଦିଆସ। ଏମିତି ମୁଇଁ ୟୁଟ୍ୟୁବ୍ ବିଷୟରେ ଭିଡ଼ିଓ ମନ ବନାଇବି, ଆର୍ ତମେ କମେଣ୍ଟ କରା, କାଇ ଭିଡ଼ିଓ ଦରକାର ତମକେ, ମୁଇଁ ସେ ବିଷୟରେ ମିଶା ଭିଡ଼ିଓ ବନାଇବା ଚେଷ୍ଟା କରବି। ତ ଭିଡ଼ିଓ ଲାଷ୍ଟ ଯାକ ଦେଖତି ରୁହା। ତ ଏଟା ସେଟିଂ କରବା ପାଇଁ ନିକି କ୍ରୋମ୍ ବ୍ରାଉଜର ଲଗେ ଯାଇଛେ, ତମର ଫୋନ୍ ଲଗେ କ୍ରୋମ୍ ବ୍ରାଉଜର ଲଗେ। ଏଟା ଓପନ୍ କଲା ପରେ ୟୁଟ୍ୟୁବ୍ ଆଛେ, ୟୁଟ୍ୟୁବ୍ ଲଗେ ମାରସା, ନାଇଁ ତ youtube.com ବୋଲି ସର୍ଚ୍ଚ ଲଗେ ମାରି ଦେଇସା ବୋଇଲେ ବାରି ଆଇସି। ତ ୟୁଟ୍ୟୁବ୍ ଲଗେ ମାରି ଦେଇସା। ତ ଆମର ବାରି ଆଇଲା ନିକି, ଆଇଲା ପରେ ଏଟା ଜୁମ୍ କରସା, ଜୁମ୍ କରସା, ସାଇଡ଼୍କେ ଆଇସା ବୋଇଲେ ସାଇନ୍ ଇନ୍ ଲେଖି ରହିସି। ତମେ ଆଗতুନ୍ ସାଇନ୍ ଇନ୍ କରି ରହିସା ବୋଇଲେ ତ ଡାଇରେକ୍ଟ ବାରି ଆଇସି ତମର ୟୁଟ୍ୟୁବ୍ ଚ୍ୟାନେଲ୍, ନାଇଁ ବୋଇଲେ ଇତି ସାଇନ୍ ଇନ୍ ଲଗେ ମାରସା। ତାରପରେ ତମର ଇମେଲ୍ ଇତି ବାରି ଆଇସି, ତମେ ଯେତେଟା ଇମେଲ୍ ସଙ୍ଗେ ଇତି ଗୁଗଲ୍ ଆକାଉଣ୍ଟ ବନାଇ ରହିସା। ତ ମୋର୍ ଲଗେ ଚାର୍ ପାଞ୍ଚଟା ଆଛେ, ଚାରଟା ଆଛେ, ତ ମୋର୍ ଗୋଟେ ରହିସି ବୋଇଲେ ଗୋଟେ ଡାଇରେକ୍ଟ ବାରି ଆଇସି, ଆର୍ ପାସୱାର୍ଡ଼ ମାରିକରି ସାଇନ୍ ଇନ୍ କରିଦେସା। ତ ୟୁଟ୍ୟୁବ୍ ଚ୍ୟାନେଲ୍ ଲଗେ ଯେନ୍ ଇମେଲ୍ ତମେ ଦେଲା ଚାସ୍, ସେ ଇମେଲ୍କେ ଇତି ମାରସା, ଆରି ପାସୱାର୍ଡ଼ ମାରି ଦେଇସା। ମୁଇଁ ପାସୱାର୍ଡ଼ ମାରିଦେଲିନି। ପାସୱାର୍ଡ଼ ମାରଲା ପରେ ନେକ୍ସଟ ମାରି ଦେଇସା। ତାରପରେ ଏଟା କ୍ୟାନସେଲ୍ ମାରି ଦେଇସା, ସେଭ୍ କରବା ନ ଦିଆ ସେଥି ବ୍ରାଉଜର ଲଗେ ତମର ପାସୱାର୍ଡ଼କେ ମିଶା। ତ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ବାରି ଆଇଲା, ଲଗଇନ୍ ହେଲା ବାରି ଆଇସି, ଆଇଲା ପରେ ନିକି ଆର୍ ତୋର ସେ ଲୋଗୋ ଲଗେ ମାରସା, ଜୁମ୍ କରସା ଆରେ ତମର ୟୁଟ୍ୟୁବ୍ ଚ୍ୟାନେଲ୍ ଲୋଗୋ ଲଗେ ମାରି ଦେଇସା। ମାରଲା ପରେ ଇତି ଲେଖା ହେଇରିସି your channel ବୋଲି, ଏତି ମାରି ଦେଇସା। ତ ଏ ପ୍ରକାର ବାରି ଆଇସି ତମର ଚ୍ୟାନେଲ୍। ଆଇଲା ପରେ ଏତି ଲେଖଲା ଅଛି ନିକି କଷ୍ଟମାଇଜ୍ ଚ୍ୟାନେଲ୍ ବୋଲି, ଜୁମ୍ କରି ଦେଖାଇଲି ତମକେ। କଷ୍ଟମାଇଜ୍ ଚ୍ୟାନେଲ୍ ବୋଲି ଲେଖଲା, ସେତି ମାରି ଦେଇସା ଥରେ। ମାରଲା ପରେ ଏ ପ୍ରକାର ବାରି ଆଇସି ତମର ଆର୍ ଥରେ। ଏମିତି ବାରି ଆଇଲେ ନିକି ଗେଟ୍ ଦ ଆପ୍ ଲଗେ ନ ମାରି କରି ନିକି ତଲଟା ନ ମାରସା। କଣ୍ଟିନ୍ୟୁ ଟୁ ଷ୍ଟୁଡ଼ିଓ ବୋଲି ଲେଖଲା ଅଛି, ଏତି ମାରି ଦେଇସା। ତ ଏମିତି ବାରି ଆଇସି, ଆଇଲା ପରେ ନିକି ଏତି ଲେଖଲା ଅଛି ଏଡ୍ ବୋଲି ଉପରଟାନେ, ଯେନ୍ଟା ଉପର ଏଡ୍ ବୋଲି ଲେଖଲା ଅଛି, ଏତି ମାରି ଦେଇସା। ଏତି ମାରଲା ପରେ ନିକି ତମର ଯେତିକି ଅପଲୋଡ଼ କରି ରହିସା ସେ ଭିଡ଼ିଓ ସବୁ ବାରି ଆଇସି, ଆର୍ ତମେ ଯେନ୍ଟା ଲଗାଇବା ଚାହିଁତି ରହିସା ହୋମ୍ ପେଜ୍ ଲଗେ, ସେ ଭିଡ଼ିଓ ମାରି ଦେଇସା। ସେ ଭିଡ଼ିଓ ମାରି ଦେଇସା, ମାରି ଦେଲା ପରେ ପବ୍ଲିଶ ଲଗେ ମାରି ଦେଇସା, ଏତି ସାଇଡ଼୍କେ ଲେଖଲା ଅଛି ପବ୍ଲିଶ ବୋଲି, ଏତି ମାରି ଦେଇସା। ଏଟା ମାରିଲେ ଆଗ ତମର ଯାଇକରି ସେଭ୍ ହୋଇସି। ତ ଆମର ସେଭ୍ ହୋଇଗଲା, ତମକେ ଏବେ ମୋର ଚ୍ୟାନେଲ୍ ଲଗେ ଯାଇକରି ଦେଖାଇଲିନି। ତ ସାଇନ୍ ଆଉଟ୍ ମାରି ଦେଇସା ବ୍ରାଉଜର ଲଗେ ନିକି, ମିଶା ବ୍ରାଉଜର ଲଗେ ନିକି ଲଗଇନ୍ କରି ନ ରଖା ଆମର ଚ୍ୟାନେଲ୍କେ। ତମକେ ଏବେ ୟୁଟ୍ୟୁବ୍ ଲଗେ ଯାଇକରି ଦେଖାଇଲିନି। ମୋର ଚ୍ୟାନେଲ୍ ଦେଶିଆ ଟେକ୍। ତ ଚ୍ୟାନେଲ୍କେ ଯେ ମିଶା ମାରବାଏ, ତମର ଚ୍ୟାନେଲ୍ ଲଗେ ଆଇବାଏ। ଦେଖା, ବାରି ଆଇଲା। ମୁଇଁ ଯେନ୍ ଭିଡ଼ିଓ ରଖଲି ହୋମ୍ ପେଜ୍ ଲଗେ, ସେଟା ନିକି ଉପରେ ଆସୁ ବେଲେ ଏଟା ଉପରେ ଆ ଦେଖାଇସି। ଯେ ମନ ତମକେ ସବସ୍କ୍ରାଇବ୍ କରତ ନା ୟାର ତମର ଚ୍ୟାନେଲ୍ ଲଗେ ଆଇବେ ବୋଇଲେ ନିକି ଏ ଭିଡ଼ିଓ ସେମାନକେ ଫାଷ୍ଟ ଦେଖାଇସି, ତାରପରେ ଯାଇକି ତମର ଅଲଗା ଚ୍ୟାନେଲ୍, ଅଲଗା ଭିଡ଼ିଓ ମନ ତଲେ ଦିଶସି। ତ ବୁଝି ପାରିସା ବୋଲି ମୋର ଆଶା। ଆର୍ ଯଦି ନ ବୁଝିରିସା ବୋଇଲେ କମେଣ୍ଟ କରା, ନାଇଁ ବୋଇଲେ ମୋର ହ୍ୱାଟ୍ସଆପ୍ ଗ୍ରୁପ୍ ଲିଙ୍କ୍ ସେ ଦେଲି ଅଛି ଡିସ୍କ୍ରିପସନ୍ ଲଗେ, ଯାଇକରି ତମେ ମେସେଜ୍ କରା।